ܫܠܡܐ ܠܘܟܘܢ. ܐܢܐ ܐܝܬܠܝ ܚܕܐ ܬܘܢܝܬܐ ܦܪܝܫܬܐ ܩܕ ܫܪܝܟܢܗ ܥܡܘܟܘܢ ܒܘܬ ܚܕܐ ܒܪܬܐ ܫܡܗ ܢܘܪ. ܐܝ ܝܠܗ ܗܪ ܐܝܟ ܕܝܘܟܘܢ، ܐܝܢܐ ܐܝܢ ܒܝܠܦܐ ܝܠܗ ܚܕ ܡܢܕܝ ܪܒܐ ܐܢܢܩܝܐ، ܕܐܟܝ ܡܦܠܚܐ ܠܗ ܩܠܗ ܕܓܢܒܪܐ ܕܚܝܠܐ ܚܝܠܢܬܐ. ܗܝܟ ܪܓܝܫܐ ܝܬܘܢ ܠܐ ܐܟܝܕܐ ܝܢ ܚܕܟܐ ܙܕܝܥܐ ܒܘܬ ܚܕ ܡܢܕܝ؟ ܒܠܟܐ ܕܚܕ ܡܢܕܝ ܪܓܫ ܠܘܟܘܢ ܕܠܐ ܝܠܗ ܕܘܙ، ܝܢ ܩܡ ܥܒܕ ܠܘܟܘܢ ܕܗܘܝܬܘܢ ܠܐ ܪܗܬ. ܪܒܐ ܨܦܝܝ. ܢܘܪ ܒܝܠܦܐ ܝܠܗ ܕܐܟܝ ܡܦܠܚܐ ܠܩܠܗ ܕܓܢܒܪܐ ܕܚܝܠܐ ܚܝܠܢܬܐ، ܩܕ ܗܡܙܡܐ ܒܘܬ ܐܢܝ ܡܢܕܝܢ̈ܐ، ܘܒܛܠܒܐ ܝܠܗ ܡܢ ܟܠܗ ܐܢܫ̈ܐ ܕܟܢܘܫܬܗ ܕܗܝܪܝ ܠܗ. ܬܝܡܘܢ ܫܪܚ. ܢܘܪ ܒܪܣܘܡܐ ܟܕ ܒܒܐ ܡܚܝܐ ܪܦܨܐ ܠܓܘܬܬܐ ܓܘ ܓܠܐ. ܗܕܝܐ ܐܬܝ ܓܪܒ، ܗܘ ܒܐܡܪܐ ܝܠܗ. ܐܝܢܐ ܢܘܪ ܠܐ ܝܠܗ ܒܚܫܒܐ ܕܐܝ ܡܨܝܐ. ܐܢܐ ܒܛܠܒܐ ܝܘܢ ܕܗܘܝܢ ܗܘܐ ܚܕܐ ܓܢܒܪܐ ܕܚܝܠܐ ܚܝܠܢܬܐ ܐܝܟ ܕܝܘܟ ܒܒܐ، ܓܘܪܬܐ ܚܝܠܢܬܐ ܘܠܒܢܬܐ. ܐܢܐ ܒܚܫܒܐ ܝܘܢ ܐܢܬ ܡܨܝܬ ܢܘܪ، ܐܚܟܝ ܫܪܝ ܩܕܡܝܬܐ. ܢܘܪ ܒܫܩܠܐ ܝܠܗ ܢܦܣ ܥܡܝܩܬܐ، ܒܬܪ ܗܕܟ ܡܚܝܐ ܠܓܘܬܬܐ ܒܚܝܠܐ ܐܝܟ ܟܡܐ ܕܡܨܝܐ. ܠܥܠܠ، ܠܥܠܠ، ܠܥܠܠ ܒܪܝܡܐ ܝܠܗ، ܥܒܪܗ ܡܢ ܟܣ ܐܝܠܢܐ ܓܘܪܐ ܠܓܘ ܕܣܝܓܐ. ܢܘܪ ܒܢܕܝܐ ܠܓܘ ܕܪ̈ܥܢܢܐ ܕܒܒܐ ܘܐܢܝ ܒܨܪܚܐ ܝܢܐ ܒܚܕܘܬܐ. ܐܝܢܐ ܐܝ ܒܪܓܫܐ ܝܠܗ ܕܪܒܐ ܓܫܘܢܐ ܝܠܗ. ܐܝܡܢ ܕܗܘ ܪܦܘܝܗ ܝܠܗ ܠܥܠܠ ܚܕܟܐ ܪܒܐ ܒܘܫ ܪܡܬܐ. ܨܦܝܝ ܝܘܬ؟ ܒܒܐ ܒܩܘܪܐ ܝܠܗ. ܢܘܪ ܡܟܘܦܐ ܝܠܗ ܪܫܗ، ܓܪܘܒܐ ܒܟܠܗ ܚܝܠܗ ܕܗܘܝܐ ܓܘܪܬܐ ܚܝܠܢܬܐ ܘܠܒܢܬܐ ܗܪ ܐܝܟ ܕܝܗ. ܡܨܢ ܐܡܪܢܟ ܚܕ ܡܢܕܝ؟ ܒܒܐ ܒܩܘܪܐ ܝܠܗ. ܓܒܪ ܚܝܠܐ ܚܝܠܢ̈ܐ، ܐܝܢܐ ܒܘܫ ܚܝܠܢ̈ܐ، ܐܝܡܢ ܕܐܢܝ ܐܡܪܝ ܩܐ ܐܢܫ̈ܐ ܕܐܟܝ ܝܢܐ ܒܪܓܫܐ ܡܢ ܠܓܘܐ. ܦܪܝܫܐܝܬ ܐܢ ܚܕ ܐܢܫܐ ܫܒܩ ܠܗܘܢ ܕܪܓܫܝ ܕܠܐ ܝܢܐ ܪܗܬ ܝܢ ܠܐ ܝܢܐ ܣܠܡܬ. ܢܘܪ ܡܨܠܘܝܐ ܦܘܙܗ ܘܨܠܡܘܢܐ ܝܠܗ ܕܐܟܝ ܓܒܪ ܚܝܠܐ ܚܝܠܢ̈ܐ ܗܝܟ ܡܨܝ ܕܪܓܫܝ ܕܐܢܝ ܠܐ ܝܢܐ ܪܗܬ ܝܢ ܠܐ ܝܢܐ ܣܠܡܬ. ܓܘ ܡܪܓܐ ܢܘܪ ܬܚܡܘܢܐ ܝܠܗ ܒܘܬ ܡܘܕܝ ܐܡܝܪܗ ܒܒܐ ܟܕ ܐܝ ܒܢܝܐ ܚܕ ܩܠܥܐ ܕܚܝܙܐ ܥܡ ܓܡܥ ܪܝܣ. ܗܝܓܗ ܒܩܘܪܐ ܝܠܗ ܡܢ ܠܘܠܐ ܘܠܘܠܘ ܪܝܣ ܡܘܕܝ ܐܢܝ ܟܐ ܥܒܕܝ ܐܝܡܢ ܕܚܕ ܦܪܨܘܦܐ ܡܪܓܫ ܠܗܘܢ ܕܠܐ ܝܢܐ ܪܗܬ ܝܢ ܠܐ ܝܢܐ ܣܠܡܬ. ܐܢܐ ܟܐ ܛܠܒܢ ܡܢ ܡܘܬܒܐ ܡܗܕܝܢ̈ܐ ܚܟܝܡ̈ܐ ܕܗܝܪܝ ܡܕܪܣܬܐ ܕܟܠ ܚܕ ܡܢ ܚܠܛ̈ܐ ܕܗܘܝ ܩܕ ܚܡܝ ܠܫܠܡܐ، ܒܐܡܪܐ ܝܠܗ ܠܘܠܘ ܪܝܣ. ܢܘܪ ܒܚܙܝܐ ܝܠܗ ܐܗܐ ܗܡܙܡܬܐ ܡܓܚܟܢܬܐ، ܣܒܒ ܠܝܬ ܐܦ ܚܕ ܒܘܫ ܓܘܪܐ ܒܥܘܡܪܐ ܡܢ ܠܘܠܘ ܪܝܣ. ܐܢܐ ܟܐ ܨܠܝܢ ܩܐ ܢܛܪܬܝ ܘܢܛܪܬܐ ܕܡܘܚܒ̈ܐ ܕܝܝ، ܒܐܡܪܐ ܝܠܗ ܠܘܠܐ ܪܝܣ. ܢܘܪ ܗܠܐ ܬܚܡܘܢܐ ܝܠܗ ܒܘܬ ܡܘܕܝ ܒܒܐ ܐܡܝܪܗ، ܟܕ ܐܝ ܕܪܘܘܕܐ ܝܠܗ ܥܡ ܚܒܪܗ ܪܘܝܪܝ. ܗܝܓܗ ܒܩܘܪܐ ܝܠܗ ܡܘܕܝ ܟܐ ܥܒܕ ܐܝܡܢ ܚܕ ܦܪܨܘܦܐ ܫܒܩ ܠܗ ܕܪܓܫ ܠܐ ܪܗܬ ܝܢ ܠܐ ܣܠܡܬ. ܒܒܝ ܡܘܠܦܝ ܠܗ ܕܐܟܝ ܐܡܪܢ ܚܒܪ̈ܢܐ ܕܝܠܢܝ̈ܐ ܩܐ ܢܛܪܬܐ. ܗܘ ܐܡܝܪܗ ܕܐܢܐ ܓܪܓ ܐܡܪܢ ܠܗܘܢ ܒܩܠܐ ܪܡܐ، ܣܒܒ ܩܠܐ ܟܐ ܒܣܡ. ܚܕܟܡܐ ܓܗ̈ܐ ܐܢܐ ܟܐ ܥܒܕܢ ܚܕ ܪܩܕܐ ܕܦܠܫ̈ܐ ܩܕ ܡܙܕܥܢ ܠܗܘܢ ܛܝܪ̈ܐ. ܐܝܢܐ ܐܢ ܐܢܝ ܝܢܐ ܪܒܐ ܓܘܪ̈ܐ، ܐܢܐ ܟܐ ܨܪܚܢ ܩܐ ܐܚܘܢܘ̈ܬܝ ܓܘܪ̈ܐ ܕܐܬܝ ܘܗܝܪܝ ܠܝ. ܓܘ ܩܢܛܪܘܢ ܕܟܢܘܫܬܐ، ܢܘܪ ܬܚܡܘܢܐ ܝܠܗ ܒܘܬ ܡܘܕܝ ܒܒܐ ܐܡܝܪܗ ܟܕ ܐܝ ܗܝܘܪܐ ܩܐ ܡܕܒܪܢܬܐ ܐܡܪܝܬܐ ܗܕܘܪܐ ܩܐ ܥܕܥܐܕܐ ܡܪܕܘܬܢܝܐ. ܗܝܓܗ ܐܝ ܒܩܘܪܐ ܝܠܗ ܡܘܕܝ ܐܝ ܟܐ ܥܒܕܐ ܐܝܡܢ ܕܚܕ ܦܪܨܘܦܐ ܫܒܩ ܠܗ ܠܐ ܕܗܘܝܐ ܪܗܬ ܝܢ ܠܐ ܣܠܡܬ. ܝܡܝ ܐܣܝܪܗ ܐܝܐ ܫܒܝܪܬܐ ܕܝܠܢܝܬܐ ܚܕܪ̈ܘܢܐ ܕܐܘܪܟܬܐ ܕܐܝܕܝ ܐܝܡܢ ܕܝܢ ܗܘܐ ܙܥܘܪܬܐ. ܐܝܐ ܫܒܝܪܬܐ ܟܐ ܢܛܪܐ ܠܝ ܡܢ ܪ̈ܘܚܬܐ ܒܝܫܬܐ. ܐܢܐ ܟܐ ܕܩܪܢ ܒܝܗ ܩܕ ܝܗܒܐ ܠܝ ܚܝܠܐ ܟܠ ܕܐܝܡܢ ܣܢܝܩܬܐ ܝܘܢ ܕܗܡܙܡܢ. ܐܝܟ ܕܗܘ ܝܘܡܐ ܐܚܪܢܐ، ܐܝܡܢ ܕܐܢܐ ܚܙܐ ܠܝ ܚܕ ܦܪܨܘܦܐ ܡܚܪܘܒܐ ܓܢܬܐ ܓܘ ܡܪܓܐ ܘܐܡܝܪܝ ܩܐ ܢܛܘܪܐ ܕܡܪܓܐ. ܓܘ ܕܘܟܢܐ ܕܟܬܒ̈ܐ، ܢܘܪ ܬܚܡܘܢܐ ܝܠܗ ܒܘܬ ܡܘܕܝ ܒܒܐ ܐܡܝܪܗ ܟܕ ܐܝ ܒܫܩܠܐ ܝܠܗ ܡܚܫܚܝܬ̈ܐ ܡܢ ܡܪܬܐ ܕܕܘܟܢܐ ܐܝܐ. ܗܝܓܗ ܒܩܘܪܐ ܝܠܗ، ܡܘܕܝ ܐܝ ܟܐ ܥܒܕܐ ܐܝܡܢ ܕܚܕ ܦܪܨܘܦܐ ܡܪܥܫ ܠܗ ܕܗܘܝܐ ܠܐ ܪܗܬ ܝܢ ܠܐ ܣܠܡܬ؟ ܐܝܡܢ ܕܐܢܐ ܫܢܘܝܐ ܝܘܢ ܗܘܐ ܠܕܐܗܐ ܐܬܪܐ ܩܕܡ ܟܡܐ ܫܢ̈ܐ، ܥܡܬܝ ܩܡ ܝܗܒܐ ܠܝ ܓܪܕܢܒܚ ܕܩܕܠܐ ܕܝܠܢܝܐ. ܐܝ ܝܕܥ ܠܗ ܕܐܢܐ ܒܬ ܣܢܩܢ ܠܚܕ ܩܛܥܐ ܡܢܗ ܩܕ ܝܗܒܐ ܠܝ ܚܝܠܐ ܐܝܡܢ ܕܠܒܝ ܚܫܢܐ ܝܗܘܐ. ܐܦ ܐܢܐ ܘܓܒܪܝ ܟܐ ܬܚܡܢܚ ܥܡ ܚܕܕܐ ܒܘܬ ܡܢܕܝܢ̈ܐ ܕܗܘܝܐ ܝܢܐ ܟܠ ܩܕܡܬܐ. ܓܘ ܕܘܟܢܐ ܕܪܗܛܘܬܐ، ܢܘܪ ܬܚܡܘܢܐ ܝܠܗ ܒܘܬ ܡܘܕܝ ܒܒܐ ܐܡܝܪܗ ܟܕ ܐܝ ܗܡܙܘܡܐ ܝܠܗ ܥܡ ܫܒܒܗ ܡܬܝܘ ܥܕܢܐ ܕܦܘܠܚܢܐ. ܗܝܓܗ ܒܩܘܪܐ ܝܠܗ، ܡܘܕܝ ܟܐ ܥܒܕ ܐܝܡܢ ܚܕ ܦܪܨܘܦܐ ܡܪܥܫ ܠܗ ܕܗܘܐ ܠܐ ܪܗܬ ܝܢ ܠܐ ܣܠܡܬ؟ ܒܝܠ ܚܕܟܡܐ ܡܐܟܘܠܝܬ̈ܐ ܛܥܡܢ̈ܐ ܘܣܢܕܬܐ ܡܢ ܝܡܝ، ܟܘ ܡܢܕܝ ܠܐ ܡܣܩܕ ܠܝ ܩܐ ܚܕ ܥܕܢܐ ܝܪܝܟܬܐ. ܓܘ ܡܕܪܫܬܐ، ܢܘܪ ܬܚܡܘܢܐ ܝܠܗ ܒܘܬ ܡܘܕܝ ܒܒܐ ܐܡܝܪܗ ܟܕ ܐܝ ܒܐܟܠܐ ܝܠܗ ܟܘܬܪܐ ܥܡ ܚܒܪܢܗ ܙܘܢܓܘܢ، ܢܡܙܝ ܘܣܝܬܝ. ܗܝܓܗ ܐܝ ܒܩܘܪܐ ܝܠܗ ܡܘܕܝ ܐܢܝ ܟܐ ܥܒܕܝ ܐܝܡܢ ܕܚܕ ܦܪܨܘܦܐ ܫܒܩ ܠܗܘܢ ܕܪܓܫܝ ܠܐ ܪܗܬ ܝܢ ܠܐ ܣܠܡܬ. ܒܒܝ ܗܡܫܐ ܟܐ ܐܡܪ ܠܝ ܕܡܫܟܚܢ ܢܡܪܐ ܕܠܐ ܓܘܝ ܘܡܩܘܚܢ ܩܠܐ ܪܡܐ ܐܝܟ ܟܡܐ ܕܡܨܢ. ܐܗܐ ܡܩܘܚܬܐ ܝܠܗ ܪܡܙܐ ܕܠܒܢܘܬܐ، ܒܐܡܪܐ ܝܠܗ ܙܘܢܓܘܢ. ܝܡܝ ܒܐܡܪܐ ܝܠܗ ܗܪ ܗܘ ܡܢܕܝ ܕܡܝܢܐ، ܡܩܘܘܚܐ ܝܠܗ ܣܝܬܝ. ܐܢܐ ܟܐ ܐܡܪܢ ܩܐ ܝܡܝ ܘܚܬܝ ܓܘܪܬܐ ܟܠ ܡܢܕܝ، ܦܪܝܫܐܝܬ ܐܝܡܢ ܕܐܢܐ ܠܐ ܪܓܫܢ ܨܦܝܝ ܝܘܢ، ܒܐܡܪܐ ܝܠܗ ܢܡܙܝ. ܚܬܝ ܟܐ ܝܕܥܐ ܕܐܟܝ ܟܠܝܐ ܩܡ ܦܬܐ ܕܐܢܫ̈ܐ ܕܠܐ ܝܢܐ ܪܒܐ ܨܦܝܝ ܥܡܝ. ܓܘ ܚܩܠܐ، ܢܘܪ ܬܚܡܘܢܐ ܝܠܗ ܒܘܬ ܡܘܕܝ ܒܒܐ ܐܡܝܪܗ ܟܕ ܡܥܝܕܢܬܐ ܟܝܪܐ ܒܛܥܢܐ ܝܠܗ ܡܢܬܐ ܡܢܗ ܘܡܢ ܚܒܪ̈ܘܬܗ ܕܓܘ ܣܕܪܐ ܩܐ ܚܕܐ ܛܘܠܬܐ ܨܦܝܝ ܕܥܘܝܕܐ ܕܓܘܬܬܐ. ܐܝܡܢ ܡܥܝܕܢܬܐ ܟܝܪܐ ܦܪܬܘܠܐ ܝܠܗ ܒܠܗ، ܚܕ ܡܢ ܚܒܪ̈ܢܐ ܕܢܘܪ ܕܓܘ ܣܕܪܐ ܒܨܪܚܐ ܝܠܗ: ܡܢܫܘܩܝܬ̈ܐ ܩܐ ܙܝܚܬܐ! ܐܝܢܐ ܢܘܪ ܠܐ ܒܥܝܐ ܙܝܚܐ ܒܡܢܫܘܩܝܬ̈ܐ. ܐܝ ܓܪܘܒܐ ܝܠܗ ܕܐܡܪܐ ܚܕ ܡܢܕܝ، ܐܝܢܐ ܠܐ ܝܠܗ ܡܨܝܐ ܕܦܠܛܐ ܠܗܘܢ ܚܒܪ̈ܢܐ ܡܢ ܦܘܡܗ. ܐܢܬ ܨܦܝܝ ܝܘܬ ܢܘܪ؟ ܒܩܘܪܐ ܝܠܗ ܡܥܝܕܢܬܐ ܟܝܪܐ. ܢܘܪ ܓܘܘܒܐ ܝܠܗ ܗܐ، ܒܡܟܦܬܐ ܘܡܪܡܬܐ ܕܪܫܗ، ܓܪܘܒܐ ܒܟܠܗ ܚܝܠܗ ܕܗܘܝܐ ܓܘܪܬܐ ܚܝܠܢܬܐ ܘܠܒܢܬܐ ܗܪ ܐܝܟ ܒܒܐ. ܨܦܝܝ ܝܠܗ ܠܐܡܪܐ ܠܐ ܩܐ ܚܕ ܡܢܕܝ ܕܫܒܩ ܠܘܟܘܢ ܕܪܓܫܝܬܘܢ ܠܐ ܪܗܬ ܝܢ ܠܐ ܣܠܡܬ. ܐܚܬܘܢ ܡܨܝܬܘܢ ܓܪܒܝܬܘܢ ܕܥܒܕܝܬܘܢ ܡܘܕܝ ܕܐܢܐ ܒܥܒܕܐ ܝܘܢ. ܫܒܘܩܘܢ ܕܐܣܘܪܘܟܘܢ ܥܡ ܟܝܢܐ ܝܗܒܠ ܠܘܟܘܢ ܚܝܠܐ ܕܣܢܝܩܐ ܝܬܘܢ ܐܠܗ. ܐܢ ܐܚܬܘܢ ܠܐ ܝܬܘܢ ܒܚܫܒܐ ܡܨܝܬܘܢ، ܝܢ ܗܘ ܦܪܨܘܦܐ ܠܐ ܝܠܗ ܒܫܡܥܐ، ܐܡܘܪܘܢ ܩܐ ܚܕ ܐܢܫܐ ܟܡܝܠܐ ܒܫܢ̈ܐ ܕܐܝܬܠܘܟܘܢ ܗܝܡܢܘܬܐ ܒܝܗ، ܘܐܢܝ ܒܬ ܐܡܪܝ ܠܐ ܡܢ ܓܒܘܟܘܢ. ܢܘܪ ܒܫܩܠܐ ܝܠܗ ܢܦܣ ܥܡܝܩܬܐ، ܒܬܟܪܐ ܠܟܠ ܡܢܕܝ ܕܟܢܘܫܬܗ ܡܘܠܦܬܗ ܝܠܗ. ܐܗܐ ܝܠܗ ܦܓܪܝ ܘܐܢܐ ܒܐܡܪܐ ܝܘܢ ܠܐ. ܝܠܘܦ̈ܐ ܐܚܪ̈ܢܐ ܓܫܘܩܐ ܒܙܕܘܥܬܐ ܠܓܢܒܪܬܐ ܢܘܪ، ܓܘܪܬܐ ܚܝܠܢܬܐ ܘܠܒܢܬܐ. ܓܘ ܒܝܬܐ، ܢܘܪ ܐܚܪܢܐ ܠܐ ܝܠܗ ܬܚܡܘܢܐ ܒܘܬ ܡܘܕܝ ܐܡܝܪܗ ܒܒܗ ܟܕ ܐܝ ܒܐܡܪܐ ܝܠܗ ܩܐ ܐܒܗ̈ܗ ܡܘܕܝ ܗܘܐ ܠܗ. ܩܠܝ ܝܗܘܐ ܪܡܐ ܗܪ ܐܝܟ ܩܠܘܟ ܒܒܐ، ܘܐܢܐ ܪܓܫ ܠܝ ܓܘܪܬܐ ܚܝܠܢܬܐ ܘܠܒܢܬܐ. ܢܘܪ ܒܫܩܠܐ ܝܠܗ ܢܦܣ ܥܡܝܩܬܐ، ܘܗܡܙܘܡܐ ܝܠܗ ܥܡ ܟܢܘܫܬܗ ܚܕܐ ܓܗܐ ܐܚܪܬܐ. ܒܒܐ، ܐܝܡܢ ܩܡ ܪܦܬ ܠܝ ܠܥܠܠ ܗܘ ܝܘܡܐ ܐܚܪܢܐ، ܐܢܐ ܠܐ ܪܒܐ ܡܘܚܒ ܠܝ ܐܗܐ ܡܢܕܝ. ܗܘ ܪܒܐ ܐܝܬ ܠܗ ܫܘܗܪܐ ܒܝܗ، ܩܡ ܐܡܪܐ ܠܗ ܕܐܟܝ ܗܘ ܩܡ ܫܒܩ ܠܗ ܕܪܓܫܐ. ܢܘܪ ܒܪܣܘܡܐ ܝܠܗ ܟܕ ܝܡܐ ܒܐܣܪܐ ܚܕܐ ܫܒܪܬܐ ܕܝܠܢܝܬܐ ܠܚܕܪ̈ܘܢܐ ܕܐܘܪܟܬܐ ܕܐܝܕܗ. ܐܗܐ ܒܬ ܡܕܟܪܚ ܕܗܝܡܢܚ ܕܦܪܚܫܚ ܘܥܒܕ ܠܟܝ ܒܘܫ ܚܝܠܢܬܐ ܢܘܪ، ܓܢܒܪܬܐ ܕܝܢ. ܘܕܟܘܪ، ܐܦܢ ܗܕܝܐ ܝܘܬ ܓܘܪܬܐ ܚܝܠܢܬܐ ܘܠܒܢܬܐ، ܐܢܬ ܗܡܫܐ ܡܨܝܐ ܕܐܡܪܬ ܠܢ ܐܢ ܚܕ ܦܪܨܘܦܐ ܫܒܩ ܠܟܝ ܕܪܓܫܬ ܝܘܬ ܠܐ ܪܗܬ ܝܢ ܠܐ ܣܠܡܬ. ܘܗܪ ܐܝܟ ܗܕܟܐ ܫܠܡܐ ܕܢܘܪ ܦܝܫܐ ܝܠܗ ܡܘܕܥܪܐ. ܘܐܗܐ ܝܠܗ ܚܘܬܡܐ ܕܩܠܝ ܕܓܢܒܪܐ ܕܚܝܠܐ ܚܝܠܢܬܐ. ܐܝܬ ܠܝ ܗܝܒܝ ܕܐܗܐ ܕܗܝܪܘܟܘܢ ܕܪܥܫܝܬܘܢ ܕܐܦ ܐܚܬܘܢ ܡܨܝܬܘܢ ܗܘܝܬܘܢ ܚܕ ܓܢܒܪ ܚܝܠܐ ܚܝܠܢܐ، ܘܗܡܙܡܝܬܘܢ ܥܡ ܐܢܫ̈ܐ ܟܡܝܠܐ ܒܫܢ̈ܐ ܡܗܘܡܢ̈ܐ ܓܘ ܚܝܘܟܘܢ. ܐܢ ܗܘܐ ܠܗ ܘܪܓܫ ܠܘܟܘܢ ܕܠܐ ܝܬܘܢ ܪܗܬ، ܐܢܝ ܡܨܝ ܣܢܕܝ ܠܘܟܘܢ ܩܕ ܪܥܫܝܬܘܢ ܣܠܡܬ ܕܝܬܘܢ. ܩܐ ܐܢܫ̈ܐ ܟܡܝܠܐ ܒܫܢ̈ܐ ܕܓܫܘܩܐ ܝܬܘܢ ܥܡ ܝܠܘܟܘܢ ܙܥܘܪ̈ܐ، ܗܡܙܡܘܢ ܥܡܝܗܝ ܒܘܬ ܡܦܠܚܬܐ ܕܩܠܝܗܝ ܕܓܢܒܪ ܚܝܠܐ ܚܝܠܢܐ، ܐܝܡܢ ܕܪܥܫܝ ܕܚܕ ܡܢܕܝ ܠܐ ܝܠܗ ܕܘܙ. ܫܡܥܡܘܢ ܠܡܘܕܝ ܝܢܐ ܒܐܡܪܐ. ܡܕܥܡܘܢ ܠܗܘܢ ܕܠܝܬ ܒܝܗ ܚܕ ܡܢܕܝ ܐܢ ܡܪܡܝ ܠܩܠܝܗܝ ܘܗܡܙܡܝ، ܐܢܝ ܗܡܫܐ ܡܨܝ ܠܐܬܝ ܟܣܠܘܟܘܢ ܩܐ ܣܢܕܬܐ. ܟܬܒܐ ܕܬܘܢܝܬܐ ܕܩܠܐ ܕܓܢܒܪ ܚܝܠܐ ܚܝܠܢܐ ܕܝܝ، ܐܦ ܐܝܬ ܠܗ ܚܦܛܢ̈ܐ ܓܘ ܦܪܩܬܐ ܕܟܬܒܐ ܩܕ ܗܝܪܘܟܘܢ ܕܫܪܝܬܘܢ ܠܗܘܢ ܐܢܝ ܗܡܙܡܝܬ̈ܐ ܥܡ ܫܒܪ̈ܐ، ܝܠ̈ܐ ܙܥܘܪ̈ܐ ܘܐܢܫ̈ܐ ܥܠܝܡ̈ܐ ܕܓܘ ܚܝܘܟܘܢ. ܩܕ ܡܨܠܝܬܘܢ ܠܗ ܐܗܐ ܟܬܒܐ ܕܡܬܩܢܝܢܐ ܝܠܗ ܒ18 ܠܫܢ̈ܐ، ܝܢ ܩܐ ܢܣܝܗܬ ܒܘܫ ܙܘܕܐ ܒܘܬ ܕܐܟܝ ܫܪܝܬܘܢ ܠܗܘܢ ܐܢܝ ܗܡܙܡܢ̈ܐ، ܣܚܒܪܘܢ ܠܫܘܦܐ childsafety.gov.au/translated.